ܒܪܥܝܘܬܐ ܕܘܙܝܪ ܕܡܪܕܘܬܐ ܘܥܬܝܩ̈ܐ ܘܕܝܪܘܬܐ ܡܝܩܪܐ ܐܚܡܕ ܦܟܟ ܐܠܒܕܪܢܝ، ܦܝܫܠܗ ܥܒܝܕܐ ܚܕ ܚܘܦܛܐ ܐܝܟ ܙܘܝܚܐ ܕܦܘܪܣܐ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܘܫܢܬܐ ܚܕܬܐ 2026، ܘܒܫܘܬܦܘܬܐ ܕܟܠܗ ܟܘܝܢ̈ܐ ܘܡܪ̈ܕܘܬܐ، ܘܐܗܐ ܓܘ ܒܝܬܐ ܕܠܒܫ̈ܐ ܥܝܪܩܝܐ ܓܘ ܡܕܝܢܬܐ ܕܒܓܕܕ ܒܣܝܩܘܡ ܕ5 ܒܟܢܘܢ ܬܪܝܢܐ. ܘܡܫܘܬܦ ܠܗܘܢ ܓܘ ܕܐܗܐ ܙܘܝܚܐ ܡܡܬܠܢ̈ܐ ܡܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܡܡܬܠܢܬܐ ܕܡܘܬܒܐ ܕܡܗܝܡܢ̈ܐ ܕܫܒܟܐ ܕܝܘܕܥܐ ܥܝܪܩܝܐ ܡܝܩܪܬܐ ܣܢܐ ܣܥܝܕ، ܘܡܝܩܪܐ ܘܟܝܠ ܘܙܝܪ ܕܡܪܕܘܬܐ دكتور فاضل محمد البدراني، ܘܡܫܘܬܦܢ̈ܐ ܡܢ ܟܠܗ ܒܢܝ̈ ܥܡܢ ܥܝܪܩܝܐ. ܐܕܝܘܡ ܐܬܐ ܠܢ ܐܟܐ ܡܫܪܟܚ وزارة الثقافة ودار الأزياء العراقية ܒܐܢܝ فعاليات ܕܟܡ ܥܒܕܝܗܝ ܒܝܘܡܬ̈ܐ ܕܥܐܕܘܬܐ ܕܡܝܠܕܐ ܕܡܫܝܚܐ ܘܪܫ ܫܢܬܐ ܒܪܝܟܬܐ. حقيقة ܐܢܝ فعاليات ܕܚܨܠ ܠܗ ܐܕܝܘܡ ܐܟܐ بدار الأزياء ܐܝܬ هدف ܚܕ، إنه ܕܡܒܝܢܝ إنه كل مكونات الشعب العراقي ܐܢܗ ܐܝܕܐ ܚܕܐ ܝܢܐ. ܟܠܝܗܝ ܟܡܝ إنه ܐܚܢܝ ܐܢܫ̈ܐ ܕܚܕܕܐ ܝܘܚ، ܐܝܕܢ ܒܐܝܕܐ ܕܚܕܕܐ، ܟܒܥܚ ܕܫܒܩܚ ܐܕܐ بلد ܕܡܛܐ إلى ܕܟܘܬܐ عليا ܘܡܘܦܨܚܝ شعبها. ܐܢܝ فعاليات ܕܝܚ ܚܙܚ بمؤسساتن الحكومية ومؤسسات الدولة ܟܡܡܛܐ ܠܢ إحساس ܚܕ إنه خطوات ܕܟܡ ܪܚܫܚ في بناء مجتمع مكوني متعايش بسلام، إنه ܐܢܝ خطوات فعلا صحيحة ܝܢܐ. أتمنى كل الموفقية لكل مكوناتنا في العراق. مثل هكذا احتفالات. ܗܕܟܐ ܙܘܝܚ̈ܐ ܟܐ ܗܘܝ ܐܝܟ ܚܕܐ ܐܓܪܬܐ ܕܫܠܡܐ ܘܡܚܒܬܐ ܘܫܩܠܝܐ ܗܘܐ ܒܝܢ ܟܠܝܗܝ ܛܝܦ̈ܐ. ܘܐܦ ܐܓܪܬܐ ܝܠܗ ܕܥܝܪܩ ܡܙܝܘܚܐ ܝܠܗ ܒܪܫ ܫܢܬܐ ܘܥܝܪܩܝ̈ܐ ܡܚܒܢ̈ܐ ܕܚܝܘܬܐ ܝܠܗܘܢ. طبعا هذه الفعالية نظمها قسم التنوع الثقافي. ܐܗܐ ܥܒܕܘܬܐ ܦܝܫܠܗ ܡܘܪܝܙܬܐ ܒܝܕ ܣܗܡܐ ܕܐܕܫܢܝܘܬܐ ܡܪܕܘܬܢܝܬܐ ܒܥܘܕܪܢܐ ܥܡ ܒܝܬ ܠܒܘܫ̈ܐ ܥܝܪܩܝܐ، ܩܐ ܒܘܬ ܥܐܕܐ ܕܡܘܠܕܐ ܕܝܠܗ ܚܕܐ ܐܓܪܬܐ ܐܢܫܝܬܐ ܕܡܩܪܒܐ ܐܓܪܬܐ ܕܡܚܒܬܐ ܘܫܠܡܐ. ܘܡܢ ܠܐܟܐ ܡܚܬܘܬܐ ܝܘܚ ܕܐܗܐ ܐܕܫܢܝܘܬܐ ܝܠܗ ܚܝܠܐ ܘܠܐ ܝܠܗ ܙܒܘܢܘܬܐ، ܟܕ ܐܕܝܘܡ ܟܦܝܫܐ ܝܘܚ ܒܝܕ ܠܫܢܐ ܕܡܚܒܬܐ. نحن من مدرسة هولاني كبار. ܐܚܢܢ ܡܢ ܡܕܪܫܬܐ ܕܗܘܠܢܝ ܟܒܪ ܝܘܚ، ܘܝܠܘܦ̈ܐ ܕܝܢ ܡܫܘܬܘܦܐ ܝܠܗܘܢ ܒܦܘܪܣܐ ܕܪܫ ܫܢܬܐ، ܘܐܝܬ ܬܪܬܝ ܥܒܕܘܬ̈ܐ، ܚܕ ܡܢܝܗܝ ܒܠܫܢܐ ܥܪܒܝܐ ܘܐܚܪܬܐ ܒܐܢܓܠܝܫܝܐ. ܘܡܘܩܪܒ ܠܗܘܢ ܡܡܠܠܐ ܘܒܪܟܝܬ̈ܐ ܘܬܗܢܝܬ̈ܐ ܒܐܗܐ ܦܘܪܣܐ ܕܥܛܪܢܬܐ، ܘܡܘܚܙܐ ܠܗܘܢ ܕܣܢܝܩܬܐ ܝܠܗ ܗܡܫܐ ܕܦܝܫܝ ܡܙܘܝܚܐ ܥܝܪܩܝ̈ܐ ܥܡ ܚܕܕܐ ܒܟܠ ܚܘܒܐ ܘܓܘ ܟܠܗ ܙܘܝܚ̈ܐ ܕܟܠܗ ܬܘܕܝܬ̈ܐ ܘܛܝܦ̈ܐ، ܐܝܟ ܕܝܗܘܐ ܐܒܗ̈ܬܢ ܚܝܐ ܥܡ ܚܕܕܐ، ܘܡܘܚܙܐ ܠܗ ܕܐܗܐ ܐܕܫܢܝܘܬܐ ܝܠܗ ܚܝܠܐ ܠܐ ܡܚܝܠܘܬܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.